གཏིང་མོ་སྒང་དགེ་ཕྲུག་རང་གྲོལ་ཚོགས་པ། གཏིང་མོ་སྒང་འགོ་པ་ཡང་གཞོན་ནུ་ཚོགས་པའི་ཁྱབ་བསྒྲགས། དེ་ནས་ཕྱི་ཟླ་ཇུན་ནི་ཚེས་པ་17་ཡང་ན་བོད་ཟླ་བ་4པའི་ཚེས་པ་15ཞག་ག་སྐྱབས་རྗེ་རྟོགས་ལྡན་རིན་པོ་ཆེ་དབུ་བཞུགས་སི་ནང་ང་གཏིང་མོ་སྒང་འཕགས་པ་སྤྱན་རས་གཟིགས་ཕོ་བྲང་སྐུ་མདུན་ལ་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་མན་པ་དུས་ཆེན་བཞི་འཛོམས་པོ་མ་ཟབ་ཅིང་རྒྱས་པ་སི་ཅན་ཞུ་རུག། དེ་ཞག་ག་བླ་མའི་བཀའ་སློབ་དང་མཉམ་པོ་དཀར་ཟས་གླུ་དབྱངས་སི་སྒྲིག་རིམ་ཞིག་ཡང་མ་རྒྱས་པ་ཡོད་དེ་ནོག། ཡང་མཉམ་པོ་མཉམ་པོ་ལོ་ཊ་རི་ཞིག་ཡང་འདྲ་ཅོ་ཅན་ཞུ་རུག། ཡང་མི་མང་ལྷན་རྒྱས་ལ་གསོལ་ཇ་དང་འདོན་ཐང་ངི་གྲ་སྒྲིག་ཡང་ཡོད་ཞུ་རུག།